Friends, good afternoon. ମୁଇଁ ଇତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରତ୍ୟୁଷ କ୍ରିଏସନ୍କେ। ଆଶା କରୁଛେଁ ଆପଣମାନେ ସଭେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଦେଖୁନ୍, ଆମେ ଯାଇଥିଲୁ କଟକ ପ୍ରତ୍ୟୁଷର ଚେକଅପ୍ ଲାଗି। ଏଟା 1 ମନ୍ଥ ହେଇଗଲା, ଆଉ 1 ମନ୍ଥର ପରେ ଏଟା ଫିର୍ ପ୍ରତ୍ୟୁଷକେ କେତେ ଫିଭର୍ ହେଲାନ। ଦେଖୁନ୍, ସେ ଜରେ କୁହୁରି ଯାଇଛେ ଆଉ ଶୁଇ ପଡ଼ିଛେ କଲେ କଲେ। କେତେଟେ ଜର୍ ଆନ୍ସି, ତାର୍ ଅପରେସନ୍ ଲାଗି ତାହାକେ ଇନଫେକ୍ସନ୍ଟା ପ୍ରାୟ ହେଇଯାଏସି। ଦେଖୁନ୍, କେନ୍ତା ଶୁଇଛେ କଲେ କଲେ ସେ। ଚଟକୁରଛେ ଦିହି ପୁରା, ବେଶୀ ଗରମ ଲାଗୁଛେ। ମୋର୍ ବାବୁର୍ ଦିହିଟା କେତେବେଲେ ବି ଭଲସେ ନାଇଁ ରହେବାର୍। ଭଗବାନ୍ କରୁନ୍ ମୋର୍ ବାବୁ ବେଶୀ ଜରେ ନାଇଁ ପଡ଼ୁ, ଭଲ୍ ହେଇଯାଉ। ମୋର୍ ସମକିରର୍ ଭଲ୍ ପାଇବାର ଆଉ ଆଶୀର୍ବାଦ ଥାଉ, ମୋର୍ ବାବୁ ବେଶୀ ଜରେ ନାଇଁ ପଡ଼ୁ। ସେ କେତନିରେ ପଡ଼ୁଛେ, ତାର୍ ଜନ୍ମରୁ ସେ ବହୁତ୍ ଦୁଃଖ ପାଇଲାନ। କେତେ ଜରେ ପଡ଼୍ସି, ତାର୍ ଦିହି କେତେବେଲେ ବି ଭଲ୍ ନାଇଁ ରହେ ପ୍ରାୟ।